າຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວຫຼອຍເດີພີ່ນ້ອງ. ສະບາຍດີພີ່ນ້ອງ. ເຮົາອອກມາປາກຊ່ອງເນາະ ມາຊື້ໄມ້ໃຫ້ຊ່າງພີ່ນ້ອງ ໄມ້ບໍ່ພໍອີກແລ້ວຈ້າ. ຫຼັງຈາກຊື້ໄມ້ນີ້ ເຮົາກໍຊິໄດ້ຢຸດເນາະ ຊື້ໄມ້ອັນເສັ້ນທີ່ເຂົາ ບ່ອນເຂົາແອ້ມຫັ້ນນະພີ່ນ້ອງ ເວລາເຂົາຊິແອ້ມນະ ໄມ້ເສັ້ນນະ ເຂົາຕ້ອງເອົາໄມ້ຕັ້ງໆຂຶ້ນນະນະ ແລ້ວມັນບໍ່ພໍກັບໄມ້ຊິເຮັດຮາວເນາະ ຊິເຮັດຮາວໃຫ້ມັນແລ້ວຊະ ຮາວຈັບມັນນະ ໃນບ່ອນເກີຍນະພີ່ນ້ອງ ມັນມີຮາວມັນເດ້ ເພາະວ່າສີສາວຫຼອຍກໍຊື້ມາແລ້ວເນາະ ແລ້ວກໍຊິໃຫ້ມັນຍັງແຕ່ແອ້ມ ແລ້ວໄວ້ໃຫ້ລາວແອ້ມ. ບ່າວອ້ອຍລົງຄລິບມື້ວານນີ້ ສາວຫຼອຍໂລດບໍ່ສະບາຍໃຈພີ່ນ້ອງ ບໍ່ສະບາຍໃຈ ຍ້ອນວ່າບາງຄົນເຂົາເຈົ້າຟັງຜິດບໍ່ ຫຼືວ່າບໍ່ເຂົ້າໃຈເນາະ ການທີ່ບ່າວອ້ອຍເວົ້າແບບນັ້ນນະ ບ່າວອ້ອຍອະທິບາຍລະອຽດຢູ່ໃດ໋ພີ່ນ້ອງ ສາວຫຼອຍກໍເຂົ້າໄປເບິ່ງຢູ່ເນາະ ແຕ່ດ້ວຍການທີ່ແບບ ບາງທີອາດໃຊ້ຄຳພູດຫຼືບໍ່ຖືກ ຄຳເວົ້າບໍ່ຖືກ ຫຼືອີ່ຫຍັງຈັ່ງໃດເນາະ ຫຼາຍຄົນອາດຊິບໍ່ເຂົ້າໃຈ ເລີຍເຮັດໃຫ້ຫຼາຍຄົນນະເຂົ້າໃຈວ່າ ຂ້ອຍກັບບ່າວອ້ອຍນະລໍເງິນຈາກ FC ໂອນມາໃຫ້ຈັ່ງຊີ້ ເຮັດແຕ່ລະເມັ້ນໄປເມັ້ນຊ່ອງອື່ນກໍເວົ້າແບບຈັ່ງຊີ້ວ່າ ຂ້ອຍກັບບ່າວອ້ອຍນະລໍເງິນຈາກ FC ໂອນມາໃຫ້ຢູ່ ເພາະວ່າມັນບໍ່ແມ່ນແນວນັ້ນພີ່ນ້ອງ ຂ້ອຍບໍ່ເຄີຍຄິດແບບນັ້ນເລີຍ ຂ້ອຍບໍ່ເຄີຍຄິດອີ່ຫຼີ ແລ້ວກໍບໍ່ໄດ້ມີເຈດຕະນາແບບນັ້ນເລີຍ. ເຮັດຢູທູບມາ 4 ປີ ບໍ່ເຄີຍຄິດຫວັງຢາກໄດ້ເງິນ FC ຈັກເທື່ອ ມີແຕ່ລໍເງິນຢູທູບຄືກັນດອກ. ຂ້ອຍບໍ່ເຄີຍຄິດແບບນັ້ນເລີຍອະພີ່ນ້ອງເນາະ ບໍ່ເຄີຍຄິດຫວັງວ່າຜູ້ນັ້ນຜູ້ນີ້ຢາກໂອນມາ ຢາກ ບໍ່ເຄີຍຄິດຈັ່ງນັ້ນ ຊ້ຳເບິ່ງຄລິບໃຫ້ຂ້ອຍບໍ່ຂ້າມໂຄສະນານີ້ ຂ້ອຍກໍ ພໍແລ້ວ ຂອບໃຈແຮງເນາະ ຂ້ອຍກໍດີໃຈແຮງເລີຍເນາະ. ແລ້ວຂ້ອຍກໍຊິບໍ່ເວົ້າເລື່ອງນີ້ອີກພີ່ນ້ອງ ແຮງເວົ້າແຮງຄົນ ແມ່ນແຮງ ບໍ່ເຂົ້າໃຈ ແຮງເວົ້າແຮງໜັກຂະໜາດ ແລ້ວກໍຊິບໍ່ເວົ້າອີກ ຍາມເຮັດກໍພຸ້ນລະ ຖ້າເບິ່ງຈັ່ງເຫັນ ແມ່ນ ກໍຊິແລ້ວ ແລ້ວກໍ ຊິເຮັດເກີຍອອກຈັ່ງຊິ ໃຫ້ມັນເຫຼືອບໍ່ຫຼາຍນະ ຂ້ອຍເຫຼືອແຕ່ຍັງແອ້ມ ແອ້ມກັບທາສີ ມັນຈັ່ງບໍ່ຍາກເດ້. ເພາະວ່າເຮືອນມັນຍັງຫຼາຍຢ່າງເດ້ພີ່ນ້ອງ ເບິ່ງງ່າຍຄືບໍ່ງ່າຍ ຍັງເພດານ ລອບນອກລອບໃນ ທາສີ ຍັງແອ້ມ ເທພື້ນ ແລ້ວເຮົາກໍເຮັດເປັນຂັ້ນເປັນຂັ້ນໄປເລີຍ. ແອ້ມມັນກໍຍັງບໍ່ໄດ້ຫຼາຍເດ້ ແອ້ມ ແມ່ນ ປະມານ ແຕ່ວ່າມັນກະເທີນ ມັນກະເທີນແລ້ວເຮົາບໍ່ຢາກເຮັດນະ. ຕະກີ້ກໍຊິບອກວ່າຊ່າງວ່າຢຸດມື້ນີ້ນະ ຍັງໜ້ອຍໜຶ່ງ ຍັງໜ້ອຍໜຶ່ງ ກໍຍັງດີໄດ້ມຸງນະ ເຮົາໄດ້ມຸງແລ້ວເຮົາກໍຊິໄດ້ຫາມແປ້ນເຂົ້າມາໄວ້ ເຮົາກໍຊິໄວ້ເຮັດເລົ້າເຮັດຫຍັງ ບໍ່ອຶດແນວເຮັດພີ່ນ້ອງ. ແປ້ນເຫຼືອນະ ມັນເຫຼືອແຮງດີ ຂ້ອຍບໍ່ໄດ້ອຶດແນວເຮັດ ຈັກເຮືອນຄົວ ຈັກອີ່ຫຍັງແດ່ ບ່ອນເກັບຄົງເກັບຂອງ ຢ້ານແຕ່ມັນບໍ່ພໍຄືນັ້ນນີ້ແຫຼະ ທີ່ແລ່ນມາຊື້. ບໍ່ພໍຄືຈັ່ງຊີ້ແຫຼະ ໄດ້ຊື້ຊ່າງກະທະຂອງອີກເດ້ ແລ້ວກໍເລີຍບໍ່ແລ້ວຈັກເທື່ອ. ຄືກະເບື້ອງກະສັ່ງກະຈັກເພື່ອຊິມາ ມັນເປັນລຸ້ນເກົ່າ ລຸ້ນເກົ່າ ແຕ່ວ່າເປັນຂອງໄທ ລຸ້ນດີລຸ້ນໜາເລີຍແຫຼະ. ປະມານວັນທີ 10 ປາຍ ວັນທີ 10 18 19 ບໍ່ຈັກວັນທີໃດ. ຢູ່ສະຫວັນກໍບໍ່ມີ. ເຈົ້າຖາມເບິ່ງບໍ່? ຊ່າງທ້າວລາວໃຫ້ໝູ່ຖາມເບິ່ງ. ລົບມາລອບທີສອງພີ່ນ້ອງ ຂັບລົດຮຸນໄດມາຊື້ໄມ້ເນາະ ມັນໜ້ອຍແລ້ວເຂົາເຈົ້າບໍ່ມາສົ່ງ ແລ້ວກໍເລີຍໄດ້ຂຶ້ນມາຊື້ເອງພີ່ນ້ອງ ເມືອເອົາລົດນຳໃບເຕີຍ ແລ້ວກໍມາຊື້ເນາະ ລອບທີສອງ ມັນເອົາເມືອບໍ່ໄດ້ແໝ ມັນໄມ້ມັນຍາວເນາະ ໄດ້ຂຶ້ນມາໃໝ່ ມັນຊື້ຫຼາຍໂພດ ມັນເຫຼືອເດ້ພີ່ນ້ອງ ເຫຼືອເຮົາລະບໍ່ຈັກແນວເຮັດ ເສຍຖິ້ມລະລ້າເນາະ ຄັນປະໄວ້ຍາມຝົນໄມ້ມັນ ກະເສຍນະ ປວກກິນເບິດເນາະ ກໍເລີຍມາຊື້ເອົາສ່ຳທີ່ພໍເນາະ. ຂຶ້ນມາຄົນດຽວພີ່ນ້ອງ ສົ່ງສາວລອຍໄວ້ຢູ່ບ້ານ ແລ້ວບ່າວອ້ອຍກໍເມືອເອົາລົດ ເມືອເອົາລົດ ແລ້ວກໍໃຫ້ສາວລອຍເພິ່ນຕຽມເຄື່ອງຕຽມຂອງກິນເຂົ້າທ່ຽງຫັ້ນນະ. ມື້ນີ້ເພິ່ນຊິເຮັດເຂົ້າປຸ້ນບໍ ນ້ຳເຂົ້າປຸ້ນເນາະ ເຮັດແຕ່ມື້ບຸນນະມັນຍັງເນາະ ກໍເລີຍຊື້ເສັ້ນເຂົ້າປຸ້ນ ແລ້ວກໍຊິເອົາເຂົ້າປຸ້ນອອກໄປໃຫ້ຊ່າງກິນ. ສູ້ອີກລອບພີ່ນ້ອງເນາະ ບ່າວອ້ອຍວ່າຢາກໃຫ້ມັນແລ້ວ ໃຫ້ມັນແລ້ວ ໃຫ້ເຫຼືອແຕ່ສະເພາະແອ້ມຫັ້ນນະ ໃຫ້ມັນແລ້ວເບິດທຸກຢ່າງ ໃຫ້ມັນເຫຼືອແຕ່ແອ້ມຫັ້ນນະ ບັດມີເງິນຈັ່ງຊິແອ້ມຈັ່ງຊີ້ນະ ປະມານນີ້ເນາະພີ່ນ້ອງ. ເຂົ້າມາໃນເມືອງພຸ້ນລະ ເພື່ອຊິມາຮອດກໍເຫິງເຕີບຢູ່ ທາງບໍ່ດີ. ມາເອົາໄມ້ໜ້າ 48 ພີ່ນ້ອງ 11 ໂຕເນາະ ເສັ້ນລະ 150 ບາດ ແພງຂະໜາດ ໄມ້ນ້ອຍໆນີ້. ຊຸມື້ນີ້ໄມ້ແພງກວ່າເຫຼັກອີກ ເອົາມັນມາເນາະ ແພງອີ່ຫຼີພີ່ນ້ອງ ໄມ້ ຂະໜາດໄມ້ອັນເອົາໄປເຮັດເສັ້ນຊື່ໆໄດ໋ນີ້ ບໍ່ແມ່ນໄມ້ເຮັດຄາງເຮັດຂ່າວເຮັດຫຍັງເດ້ ແພງພີ່ນ້ອງ ໄມ້ຊຸມື້ນີ້ແພງກວ່າເຫຼັກຫຼາຍເນາະ. ຜູ້ໃດເຮັດເຮືອນຍຸກນີ້ເຂົາກໍເອົາເຫຼັກເບິດແລ້ວເນາະ ບໍ່ຢ້ານປວກກິນພ້ອມ ແລ້ວກໍປະຢັດກວ່າໄມ້ຫຼາຍເນາະ. ຄັນໃຊ້ໄມ້ເຮັດເຮືອນນີ້ເບິດເງິນຫຼາຍພີ່ນ້ອງ ແຕ່ບ່າວອ້ອຍຊື້ແປ້ນບໍ່ພໍເນາະ ຊື້ຕື່ມແລ້ວກໍຍັງເບິດໝື່ນກວ່າບາດເນາະ. ຖ້າເບິ່ງຊິຈັກບາດພີ່ນ້ອງ 11 ໂຕ 11 ໂຕ ສີ່ ຫົກ ແປດ 10 11 ເນາະ 11 ເສັ້ນ. ເມືອເອົາລົດຮຸນໄດມາແກ່ເອົາ ຊ່າງຟ້າວເຮັດງານພີ່ນ້ອງ ກໍເລີຍຖ້າເຂົາເຈົ້າບໍ່ໄຫວເນາະ ກໍເລີຍຂຶ້ນມາເອົາເອງ. 11 ໂຕ 1650 ບາດພີ່ນ້ອງ. ບ່າວອ້ອຍມາຊື້ຢູ່ຮ້ານລາວນີ້ແຫຼະ ມາຊື້ອັນພັດລົມຍ່ອຍໆ ກໍມາຊື້ຢູ່ຮ້ານລາວນີ້ແຫຼະພີ່ນ້ອງ ມາຊື້ຢູ່ຮ້ານບົວລະພານີ້ແຫຼະ ເຂົາເຈົ້າມີເຄື່ອງຄົບ. ຮ້ານນີ້ເປັນຮ້ານໃຫຍ່ ເຄື່ອງຄົບເນາະ. ມາແວະເຕີມນ້ຳມັນພີ່ນ້ອງ ເຕີມນ້ຳມັນ ນ້ຳມັນລິດລະ 37 ພັນຕອນນີ້ ລົງສຸດແລ້ວ. ໂອເຄ ເຕີມນ້ຳມັນໃຫ້ໃບເຕີຍກ່ອນ ພໍດີຕົກຢູ່ປະມານລິດໜຶ່ງ 60 ກວ່າບາດ ເກືອບ 70 ພີ່ນ້ອງ ຫາກະລົງ ລົງກໍຍັງຖືວ່າແພງຢູ່ເນາະ. ກັບກ່ອນ ບັດນີ້ໄມ້ໄດ້ລະ ກັບເມືອແກ່ໄມ້ເມືອໃຫ້ຊ່າງກ່ອນ. ຊິເມືອຮອດພີ່ນ້ອງ ທາງບໍ່ຄ່ອຍດີ. ອອກໄປນີ້ກໍວິດທາງດຳເລີຍເດ້ ເພາະວ່າທາງເມືອເຮົານະມັນທາງແດງ. ໂອ້ ເບິ່ງທາງບ້ານເຮົາພີ່ນ້ອງເອີຍ ເພື່ອຊິເມືອຮອດ ມາຕັ້ງແຕ່ 10 ໂມງ ຕອນນີ້ 12 ໂມງ ຫາກະ 12 ໂມງກວ່າ ຫາກະຮອດເມືອ ນີ້ເພື່ອຮອດກໍພໍດີເກືອບບ່າຍ ທາງບໍ່ດີພີ່ນ້ອງ. ລຸຍພີ່ນ້ອງ ເກີດມາລຸຍ. ไม่มีอะไรที่เราทำไม่ได้เนาะ สู้ลูกเดียว ຊ່າງກະເຮັດເຮືອນຖ້າຢູ່ພີ່ນ້ອງ ຈັ່ງວ່າຟ້າວ ໃຫ້ມັນແລ້ວຂັ້ນຕອນເຮັດຮ້າວນີ້ແຫຼະ. ຟ້າວຢາກເຮັດກໍເລີຍໄດ້ຂຶ້ນມາຊື້ເອງພີ່ນ້ອງ ສັ່ງເຂົາກໍຍາມເຂົາລົງມາຈັກຍາມໃດເດ້ ກໍເລີຍໄດ້ມາເອົາລົດມາເອົາເອງເນາະ. ຄັນມັນບໍ່ຫຼາຍອີ່ຫຼີເຂົາບໍ່ໄດ້ມາສົ່ງ ເພາະວ່າມັນໄກຈາກຕົວເມືອງຫຼາຍ. ລົດເຊັດພີ່ນ້ອງເອີຍ ຈັກມັນເປັນຫຍັງສະຕາດບໍ່ໄດ້ ສະຕາດຢູ່ຄືໄຟເບິດນີ້ແຫຼະ ໄມ້ກໍເລີຍເກເລຢູ່ນີ້. ມາເອົາໄມ້ຢູ່ໃນເຮືອນພີ່ນ້ອງເອີຍ ມາເອົາໄມ້ສອງໂຕນີ້ຢູ່ໃນເຮືອນ ພັດສະຕາດລົດບໍ່ໄດ້ບາດນີ້. ບ່າວອ້ອຍພັດດັບລົດຊະ ໂອ້ຍ ບໍ່ດັບລົດກໍດີ ມາດີໆ ດັບລົດໄວ້ ເພິ່ນວ່າສະຕາດບໍ່ໄດ້ ເສັດ. ບອກພອນມາເບິ່ງ ເຈົ້າຂອງລົດມາເບິ່ງ ບອກພອນກັບໃບເຕີຍມາເບິ່ງກັນ ແລ້ວກໍຊິໄດ້ຍູ້ແລ້ວ ຄັນນັ້ນກໍແບັດເບິດ. ຊື້ຂອງແລ້ວ ເພາະວ່າລົດມາເສັດເຄິ່ງໆຢູ່ນີ້ ໂອ້ ເມື່ອຍເລີຍແບບນີ້. ຖ້າເຈົ້າຂອງລົດມາກ່ອນພີ່ນ້ອງ. ບໍ່ເອົາລົດໃຫຍ່ໄປວະໄວ້ຢູ່ເຮືອນພຸ້ນລະ ໃບເຕີຍກັບພອນຂີ່ມາ ມາເບິ່ງລົດໃຫ້. ກຳລັງຊິແກ່ໄມ້ອອກນາ ຫາກະລົງມາຮອດແຕ່ປາກຊ່ອງ ມາຮອດແລ້ວກະແບກໄມ້ໃສ່ ແລ້ວກະກຳລັງຊິໄປ ເພາະວ່າດັບຊ້ຳ. ລົດມັນບໍ່ມີເບກມື ກະເລີຍໄດ້ດັບລົດໄວ້ພີ່ນ້ອງ ເຂົ້າຄັດເກຍໄວ້ ຢ້ານລົດມັນໄຫຼຫັ້ນນະ ກະເລີຍດັບລົດ. ດັບລົດແລ້ວສະຕາດບໍ່ໄດ້. ຖ້າພອນມາກ່ອນພີ່ນ້ອງ ຄືຊິບໍ່ໄດ້ອອກນາງ່າຍດອກຄັນນັ້ນນີ້. ໂອ້ ເນາະ ເສຍເລີຍ. ຍາກທີມສ້າງອີກແລ້ວພີ່ນ້ອງ. ມາແລ້ວຄົນງານຂ້ອຍ ມາຮອດເຮືອນວ່າລົດເສັດ ໃຄແຕ່ມາຮອດເຮືອນຫຍັງວະ. ໂອ້ ມາຄົນລະຄັນອີກເດ້ຊຸມເພິ່ນ. ໂອ້ ເອີ ບໍ່ຍາກ ບໍ່ຍາກ. ທີ່ແນ່ໆ ຊຸມເຈົ້າຊິບໍ່ໄດ້ເຮັດງານນີ້ ມັນຄາຢູ່ນີ້. ໂອ້ຍ ບໍ່ໄຄດອກ. ເອົາແນວໃດນີ້ ຍູ້ເລີຍບໍ່? ຍູ້ເລີຍໂລດແຫຼະ. ເອົາລອງເບິ່ງ ໄປ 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 ແລ້ວ. ໂອ້ ເສັດພີ່ນ້ອງ. ຫາຊ່າງມາຍູ້ລົດຊ່ອຍ. ເອີຍ ຊື້ນ້ຳໄປລ້ຽງເຂົາເຈົ້າກ່ອນ. ໄປພີ່ນ້ອງ ອອກນາບາດນີ້. ພອນວ່າ ພອນກຳລັງຊິມາເບິ່ງລົດໃຫ້ ພໍດີໂທຫາຊ່າງທ້າວ ລືມທີມງານເຮົາຫຼາຍຄົນມັນຢູ່ ເປັນນຳແບັດມັນເບິດພີ່ນ້ອງ. ເອີ ລົດແບັດເບິດ ດັບບໍ່ໄດ້ ຄັນດັບນີ້ແມ່ນເນາະ ເມື່ອຍເລີຍ. ໃຄແຕ່ວ່າມາ ມັນມາເສັດຢູ່ບ້ານຢູ່ເຮືອນ ແມ່ນເສັດຢູ່ກາງທາງຫຼືວ່າຫຍັງນະ. ໂອ້ຍ ກໍບໍ່ຮູ້ວ່າລົດມັນນັ້ນດັບເຄື່ອງຍາກ ດັບເຄື່ອງມັນຢາກເປັນແນວນີ້ນະ. ພອນວ່າຂີ່ຈົນເມື່ອຍກໍບໍ່ເຫັນເປັນຫຍັງ ບັດພໍໃຫ້ມາຂີ່ມາເສັດ. ດຽວຊິແກ່ໄມ້ອອກນາກ່ອນພີ່ນ້ອງ ພໍ້ກັນຢູ່ບ້ານສວນເນາະ ອີກ ຍັງອີກຫຼາຍມື້ຢູ່ກວ່າຊິແລ້ວງານນີ້ເນາະ. ແລ້ວງານນີ້ງານແອບຈັ່ງຊິພັກເນາະ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈບ່າວອ້ອຍເດີພີ່ນ້ອງເນາະ ສູ້ຊ່ອຍກັນ. ເຫຼືອອີກແຄ່ນິດດຽວເນາະ ເຫຼືອອີກແຄ່ນິດດຽວເອງແທ້ໆເນາະ ເຫຼືອອີກບໍ່ຫຼາຍແລ້ວ. ຄວາມຝັນໃກ້ຊິເປັນຈິງແລ້ວລະ ເຫຼືອອີກແຄ່ເອື້ອມມືເທົ່ານັ້ນ. ຂຶ້ນໄປຊື້ໄມ້ຕັ້ງແຕ່ 10 ໂມງ ຕອນນີ້ 12 ໂມງກວ່າແລ້ວ ຍັງບໍ່ໄດ້ກິນເຂົ້າທ່ຽງເລີຍຕອນນີ້. ອ່ະ ພີ່ນ້ອງ ພໍ້ກັນຢູ່ບ້ານສວນ. ໂອ້ຍ ມາຮອດແລ້ວກໍວ່າລົດເສັດ ພີ່ນ້ອງເອີຍ ຂ້ອຍລົດໜ້າເຮືອນ ແລ້ວໄປແວ່ເອົາໄມ້ເຊັນໃນເຮືອນ ແລ້ວກໍເສັດຂອງນ້ອງ. ເກືອບແລ້ວເອື້ອຍ ຄັນແມ່ນໄປເສັດຢູ່ກາງທາງຕາຍໂລດເຮົາ. ໃຄແຕ່ວ່າບໍ່ດັບລົດໄປຊື້ຂອງ ຢ້ານມັນເປັນອັນນີ້ ມັນມາເຮືອນແລ້ວມາດັບຊະບໍ່ ມາແລ້ວບໍ່ ແບັດເບິດຊະ. ຍາກທີມງານ ໃຄທີມງານເຮົາຢູ່. ໃກ້ທີມງານເຮົາຫຼາຍຄົນພີ່ນ້ອງ ຢູ່ບໍ່ຍາກ. ມາເຖິງເລີຍເອື້ອຍ. ໂອ້ ທາງນັ້ນກໍເຮັດສູ້ວ່າຊັ້ນ ທາງນັ້ນກໍພີ່ນ້ອງ ສາມຄົນຢູ່ພຸ້ນ ເຖົ້າສີ ເຖົ້າເລີນ ເຖົ້າລິວ ສີ່ຄົນ ສີ່ຄົນເນາະ. ນີ້ແມ່ໃຫຍ່ອຳລານອນບໍ? ຫາກໍມາບໍ່ເອື້ອຍ? ມາຫວ່າງ 11 ໂມງ. ເຮົານະຈົນຊິສຸກ. ໂອ້ຍ ລົດບໍ່ມີເບກມືເດ້ ລົດນະ. ເອີ ບາດນີ້ລົດໄປໃສ ເກເລເກເລຢູ່ແລ້ວ. ແວ່ຊື້ຂອງໃຫ້ພະຊ່າງທ້າວແດ່ ແວ່ຊື້ອັນນັ້ນແດ່ ຫຼາຍຢ່າງ. ພຸ້ນລະ ແລ້ວວຽກພຸ້ນລະ ປະໄວ້ຢູ່ນະ ລົດໃຫຍ່ຖິ້ມໄວ້ຢູ່ເຮືອນພຸ້ນ ປ່ຽນກັນເລີຍຊະ. ຊິບໍ່ໄດ້ເມືອຄ່ຳ ເປັນມື້ບຸນເຮົາ. ຈົດໂທບອກພອນມາເບິ່ງ ພອນກຳລັງມາ ແລ້ວເຮົາກໍເລີຍບໍ່ໂທບອກ ແລ້ວບໍ່ມາກໍຢ່າ ເຂົາກຳລັງຊິມາ. ໂອ້ ຂີ່ກະຫຼຽບຕາຍ. ພອນວ່າເຮົາຂີ່ກໍບໍ່ເຫັນເປັນຫຍັງໄດ໋ອ້າຍ ນ້ຳມັນເບິດບໍ? ນ້ຳມັນເບິດບ້າວະ ອ້າຍຫາກໍເຕີມ 500 ລົງມານີ້ວະ. ບໍ່ແລ້ວແຫຼະ ໂອ້ຍ ເປັນນຳອັນ ມັນສະຕາດບໍ່ໄດ້ ເປັນນຳອັນໝໍ້ໄຟແນ່ນອນວະ. ເລີຍໂທຫາຊ່າງທ້າວພິຍຸ. ເອີ ໄດ້ ໄດ້ ຊ່າງທ້າວເອົາຄັນໄດມາໄວ້ຂຶ້ນນະ. ຄັນໄດກໍດຽວຊິເຮັດໃໝ່ເນາະ. ຄັນໄດມັນຕາມແດດ ມັນຊິແງກອອກມານີ້ ມັນຊິມີເທິງບ່ອນບໍ່ປົດເປື້ອນ. ເອີ ອັນນີ້ລາວມາກ່າຍໄວ້ຍ່າງຂຶ້ນຊື່ໆ. ຂ້ອຍກໍ ແງກແລ້ວ. ນີ້ຊິມາເຊິ່ງ ບໍ່ຍາກ ນີ້ຊິໃຫ້ມັນເຊິ່ງກັບເສົາພີ້ ນີ້ເສົານີ້ ແລ້ວກໍເສົານີ້ ເສົານີ້ ສີ່ເສົາຢູ່ນີ້. ມັນຊິເປັນຂັ້ນນີ້ ເຮົາຢຽບຂຶ້ນມາ. ແມ່ນ ສອງຂັ້ນ ແບບນັ້ນແລ້ວ ມີບ່ອນປົດເກີບ. ແມ່ນ ແບບນັ້ນແລ້ວ ຊິເຮັດແບບນັ້ນແຫຼະ. ເພາະວ່າ ຊິເຮັດສີ່ເສົາ ເສົານີ້ ໜຶ່ງ ສອງ ສາມ. ເພາະວ່າເຮົາມີເສົາສີ່ອັນເດ້ ເສົານ້ອຍສ່ຳນັ້ນກໍໄດ້. ເດ້ ເສົາເຫຼັກເຮົາກໍໄດ້. ບໍ່ເສົາເຫຼັກກໍໄດ້ ເສົານີ້ ບໍ່ເສົາເຫຼັກກໍເອົາເປັນເສົາປູນກໍໄດ້. ມີເສົາໄມ້ທີ່ເຂົາຕັດອອກນຳເທື່ອຢູ່. ບໍ່ ເສົາໄມ້ບໍ່ໄດ້ ຍັງວ່າປວກຂຶ້ນ. ເອົາ ເພາະວ່າຊິໄດ້ເທ. ເອົາ ກໍມັນຍັງເປັນຄາຂຶ້ນແມ່ນບໍ່? ເວົ້າ ຄັນຖ້າ ເທຈັກສອບພໍເດີ. ມັນຊິໄດ້ບໍ່ ວ່າມາເທລຳ ມັນຢ້ານມັນສຸດ ຖ້າປຶກສາຊ່າງກ່ອນ. ໂອເຄເນາະພີ່ນ້ອງ ຊື້ໄມ້ມາຄົບລະ ດຽວຊິພັກກ່ອນບັດນີ້ເນາະ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ ດຽວລໍອັບເດດເນາະ ບ້ານສວນຂອງເຮົາເລື້ອຍໆເນາະ. ທາງນີ້ຊ່າງກໍໃສ່ເສັ້ນຮຽບຮ້ອຍແລ້ວ ບົນປະຕູພວກອຽມງາມບໍ່ພີ່ນ້ອງ? ງາມບໍ່? ທາງໜ້າເດ້ນີ້ ບອຍຍັງບໍ່ໄດ້ຂຶ້ນເບິ່ງຊ້ຳເນາະ. ດຽວຊິຖ້າເບິ່ງວ່າມັນຊິເປັນແນວໃດ. ດຽວບໍ່ຄັກກໍຊິແກະເນາະ. ໄປແລ້ວພີ່ນ້ອງ ສະບາຍດີ ຂອບໃຈ FC ເບິດສູ່ຜູ້ສູ່ຄົນເດີ ທີ່ຕິດຕາມ ແລະ ເປັນກຳລັງໃຈໃຫ້ຕະຫຼອດມາເນາະພີ່ນ້ອງ. ໄປຕັ້ງແຕ່ 10 ໂມງຈົນ 12 ໂມງກວ່າ.